ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། བུད་ཁན་ནི་ཞག་བན་ཅིག་ནེ་ཕར་ལ་ཏེ་ནེ་ངག་དབང་རྡོ་རྗེ་སྟོབས་ལྡན་NDS གྲའུན་ནི་མཐའ་མའི་ཀ་ཏེ་ནེ་གཞུང་ངི་ལས་སྣ་32ནི་ནང་ཕྱག་ལས་མཛད་ད་མཛད་ཁན་བརྟན་པོ་མེད་ཁན་ཡང་ན་ཌེ་ལི་ཝེ་ཇར་ནང་ཀེ་ཇུ་ཨལ་ཝར་ཀརས་མ་མང་པོ་ཞིག་ངོ་རྒོལ་མཛད་དེ་ཨིན་ནོག། ཅིའ་ཞུ་ན་ཁོང་ཚང་མ་རྩ་བའི་དགོས་འདོམས་ཤིག་ཡོད་ཀྱག། ཀ་བོའི་ནང་ང་ལོ་ཚད་ཅིག་བོར་ཏེ་ལོ་ཨི་ཙམ་ཞིག་གི་སྟིང་ནེ་ཏེ་ནེ་ཉེ་ཞའང་ལས་སྣ་བརྟན་པོ་ཅན་རེ་གུ་ལ་རའིཛ་ཅོ་ཨིན་ཟེར་ཁན་ནི་ཚིར་ཀེག་ཡོད་ཀྱག། ཏེ་བོ་མི་ཆ་ཅེས་པོ་བཞག་སྟེ་ཏེ་ནེ་ཁོང་ཨི་ཀ་ངོ་རྒོལ་ལ་ཞུགས་ཏེ་ནོག། དྷར་ན་ཞུགས་ཏེ་ནོག། ཚང་མ་ཐུགས་རྒྱུས་ཨིན་ནོག། 2017ནི་ནང་ང་ཏེ་ནེ་ལ་དྭགས་སི་ནང་ལྷོ་སྒོ་ལས་ཁུངས་སི་ནང་PDD ཌི་པཱརޓ་མེནཊ་ནང་ཡོད་ཁན་ཧ་ལམ་ཌེ་ལི་ཝེ་ཇར་80ཞིག་རེ་གུ་ལ་རའིཛ་སོང་སྟེ་བརྟན་པོ་སོང་སྟེ་མེན། ཀ་བོའི་ནང་ན་16གི་ཏེ་ནེ་ད་རུང་ཁོང་ཤུ་གུ་ཚང་འགྲིག་མེད་པ་ལས་སྣ་བརྟན་པོ་མ་ཆ་ཡོད། ཨིན་ནའང་70དེ་རིང་ལས་སྣ་བརྟན་པོ་སོང་སྟེ་རེ་གུ་ལ་རའིཛ་སོང་སྟེ་ཕྱག་ལས་མཛད་དེ་ཡོད་དེ་ནོག། ཏེ་ན་ནང་བཞིན་ན་ཏེ་ནེ་ང་ཏང་2019འ་སང་སྔན་ན་ང་ཏང་རྒྱལ་ཁག་ཇམ་མུ་ཁ་ཆུལ་ལི་ནང་ཉམ་པོ་ཡོད་ཙ་ན་ཏེ་ནེ་ཏེ་བོ་ཙོགས་སུ་བརྟན་པོ་ལས་སྣ་ཅོ་ཅེས་སི་ཚིར་ཀེག་འགོ་འཛུགས་སོང་སྟེ་ཡོད་པིན། ཀ་བོའི་ནང་བཞིན་ལ་ལེ་ཡ་ཙམ་ཞིག་ང་ཏི་ཌེ་ལི་ཝེ་ཇར་ནང་ཀེ་ཇུ་ཨལ་ཝར་ཀརས་ཡོད། ཁོང་ཚང་མའི་ཕའིལ་གུན་ཁ་ཆུལ་ལ་བཀལ་ཏེ་ཚིར་ཀ་ནང་བཞིན་འགྲུལ་ལེན་ཡོད་པིན། ཨིན་ནའང་2019འི་ནང་ང་ཏེ་ནེ་UT ཐོབ་སྟེ་སྟིང་ནེ་ཏེ་ནེ་ཁོང་ངི་ལས་ཀ་ཟུག་ཕའིལ་གུན་ཁོང་ངི་ཁ་ཆུལ་གཞུང་ང་བཀལ་ཏེ་ཡོད་པིན། ཏེ་བོ་ཚང་མ་ལོགས་ཏེ་ཁྱོངས། ཏེ་ནེ་UT ཐོབ་སྟེ་ཏེ་ནེ་ང་ཏང་ཚང་མ་མ་བསོད་བདེ་ཅན་སོང་བརྟན་པོ་སོང་། ཡང་རེ་བའང་མ་ཆེན་མོ་ཡོད་པིན། རེ་བ་ཏེ་ཡོད་པིན། ད་UT ཐོབ་པེ་ནེ་མ་མང་པོ་ཡོང་ཅེས་སོང་། ལས་སྣ་མ་མི་མང་པོ་བིང་ཅེས་སོང་། ཏེ་ནེ་ཏེ་རེད་ན་ཞོར་ལ་ང་ཏི་ཙམ་ཅིག་བརྟན་པོ་མེད་ཁན་ནི་ལས་སྣ་པ་ཡོད་པིན་ཌེ་ལི་ཝེ་ཇར་ཀ་གུན་ནི་བཞག་སྟེ་གཞུང་ངི་ལས་སྣ་གུན་མ་འགྲུལ་ཅེས་ལ་ལྷ་མོ་ཆད་པིན། མཚན་ཉིན་གཅིག་ཅོས་ཏེ་ཁོང་ཕྱག་ལས་མཛད་དད་པིན། ཏེ་གུན་བརྟན་པོ་ཆ་ཅེས་སི་མ་རེ་བ་ཆེན་མོ་ཡོད་པིན། བསོད་བདེ་མེད་ཏེ་བོ་ལུས། ལོ་གཉིས་སོང་སྟེ་སྟིང་ནེ་དེ་རིང་ཡང་ཁོང་ང་ངོ་རྒོལ་ལ་ཞུགས་དགོས་ན་དྷར་ན་ཞུགས་དགོས་ན་ཏེ་ནེ་ཏེ་བོ་ང་ཏང་ཚང་མའི་ཕི་འ་མ་བསོད་བདེ་མེད་དེ་ནོག། ཨ་ཟུག་ག་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཇམ་མུ་ཁ་ཆུལ་ཡང་ཡོད་ཙ་ན་གོ་མ་ལོ་5ཆ་ཁན་ཅིག་ཏེ་ཀ་ནེ་ལོ་7ཆ་ཁན་གུན་ཚིར་ཚིར་ཚིར་ལ་ཏེ་ནེ་རེ་གུ་ལ་རའིཛ་ཆ་ཅེས་སི་ཚིར་ཀེག་ཡོད་པིན། ཏེ་ནེ་དེ་རིང་ཨི་པྲེས་ཀོན་ཕ་རེནས་བརྒྱུད་དེ་ང་ཅེ་ཏེ་བོ་ཞུ་བ་ཕུལ་ཅན། དེ་རིང་ང་ཞ་ཁོང་ངི་དྷར་ན་ཏང་སེ་ཀ་སོང་ཨང་སོང་པིན། ཏེ་བོ་ཞུ་བ་ཕུལ་ཅན་གཞུང་ཚིག་གྲ་སྒྲིག་པ་UT ཨེཌ་མི་ནིས་ཊྲེ་ཤན་ན་ཏེ་བོ་ཞུ་བ་ཕུལ་ཅན། ཐུགས་རྗེ་མཛད་དེ་ཨི་ཁྱོག་ཐོང་ན་ཆུང་མ་མང་པོ་ཞིག་ཨི་ནང་ང་བཞུགས་ཏེ་ཡོད་དེ་ནོག། ཁོང་ངང་རེ་གུ་ལ་རའིཛ་ཅོ་ཅེས་པོ་ཚང་མ་སང་ཁག་ཅན་ཨིན་ནོག། ཅི་ཡ་ཞུ་ན་དེ་རིང་ཁོང་ངི་ཕོགས་པོ་གཟིགས་ན་ང་ཏང་ལྫེ་ཧ་ལམ་6000རེ་མ་ནེ་ཐོབ་བ་མི་རུག། ལས་པོ་གཟིགས་ན་ཏེ་ནེ་མཚན་ཉིན་གཅིག་ཅོས་ཏེ་ལས་ཅོ་དགོས་ས་ནོག། དཔེ་ཅོ་ན་ང་ཏང་ཚང་མ་དེ་རིང་ལ་དྭགས་ནང་མེད་ན་དཀའ་ལས་བྱུང་ངིན་ཡོད། འཐུང་ཆུའི་དཀའ་ལས་ཡོད། ལྷོ་སྒོ་དེའི་དཀའ་ལས་ཡོད། ཅི་ཡ་ཞུ་ན་ཏེ་ལས་ཅོ་ཁན་པོ་གང་མ་ཁོང་ཨིན་མིན་ཧ་ལེ། ཡ་ཏེ་ན་ཙོགས་ལ་ད་ཉེ་ཐུབ་ང་ཏང་གཟིགས་ན་ཏེ་ནེ་ཉེ་ཏེའོ་ས་མ་རག་ང་ཏང་ཚང་མ་ཨེ་པེགས་བོ་ཌིས་ཨིན་ཚང་མ་ཐུགས་རྒྱུས་ཨིན་ནོག། ཨེ་པེགས་བོ་ཌིས་ལན་གཅིག་མེན་གཉིས་མེན་བརྩོན་འགྲུས་མཛད་ཁན་ནི་བཀའ་དྲིན་ན་ཉེ་ཐུབ་ཅིག་ང་ཏང་རེ་ཛི་ཌེནས་ཨོཕ་ལ་དྭགས་ཟེར་ཁན་བོ་ཏེ་ནེ་ང་ཏང་དེ་རིང་ང་ཏང་ཏེ་སར་ཊི་ཕི་ཀེཊ་པོ་གྲུབ་སྟེ་ནོག། ཏེ་ནེ་ཀ་ཟུག་ཨེ་པེགས་བོ་ཌི་ཨིན་ཅི་ཚང་མ་ཨེ་པེགས་བོ་ཌི་མེམ་བར་ཚང་མས་ཏེའོ་པོ་པོས་མཛད་དད་པིན། ཏེའོ་ཞུ་བ་ཕུལ་ལད་པིན། ཀ་ཟུག་ང་ཏང་སྔ་ན་སྟེ་སབ་ཇེཀྚ་ཟེར་ཁན་ནི་སྤེ་ར་ཡོད་པིན། ཏེའོ་ལ་བརྟེན་ཏེ་ཏེ་ན་ཀ་ཟུག་ཚིར་ཀེག་ཡོད་པིན། ཏེའོ་ནང་བཞིན་ཅིག་ཏེ་ནེ་རེ་ཛི་ཌེནས་སར་ཊི་ཕི་ཀེཊ་པོ་ཅོ་ན་ཏེ་ནེ་ལ་དྭགས་སི་ཨན་ཨེམ་པློའིཌ་ཡུཐ་ཚང་མའི་དཀའ་ལས་པོ་སེལ་ཅེས་ནོག་ཞུ་ཁན་ནང་བཞིན་ཏེ་ན་པེ་ཊརན་ནི་ཀ་ཏེ་ནེ་UT ཨེཌ་མི་ནིས་ཊྲེ་ཤན་ནི་མཛད། ཏེ་སྟིང་ནེ་ཏེ་ནེ་ནོ་ཊི་ཕི་ཀེ་ཤན་ཅིག་བིང་ང་མཛད། ཏ་རིག་གི་8། ཏ་རིག་གི་10། ཏ་རིག་གི་13ནི་ཞག་ག་ནོ་ཊི་ཕི་ཀེ་ཤན་བིང་ང་ཏེ་ནེ་ལ་དྭགས་པུ་ལིས་སི་ནང་ང་ཡ་ཏེ་ན་ཙོགས་ལ་ཧེལཐ་ཌི་པཱརޓ་མེནཊ་ནི་ནང་ང་ཡ་ཏེ་ན་ཙོགས་རེ་ཝེ་ནིའུ་ཌི་པཱརޓ་མེནཊ་ཚང་མའི་ནང་ང་ཊོ་ཊལ་པོསྚ་55,320ཞིག་ཡོད་ཟེར་ཏེ་ཁོང་ཝེ་ཀེན་སི་ཞིག་སྟན་ན་མཛད་ཚར་ལ་ལེ། ཏེ་ནེ་ཏེ་རུལ་བའི་ང་ཏང་གཟིགས་ན་ཏེའོ་ཟེར་ཏེ་འདུག་པིན། ཏེ་ན་ཌའི་རེཀྚ་རི་ཀྲུཊ་མེནཊ་ནང་ཆེན། ཏེའོ་མན་པ་པར་མོ་ཤན་ནང་ཆེན། ཏེའོ་ཙོགས་ཁོང་གསལ་པོ་ཅོས་ཏེ་བྲིས་ཏེ་འདུག། ཨིན་ནའང་ཏེ་རུལས་པའི་ནང་ང་ཌེ་ལི་ཝེ་ཇར་ནང་ཀེ་ཇུ་ཨལ་ལེ་བར་ངུ་ནང་ཏེ་ནང་རེ་གུ་ལ་རའིཛ་ཅོ་ཨིན་ཟེར་ཁན་ཅིག་མ་ན་མི་རུག། རྒྱབ་ཀྱི་ཏེའོ་ཡོང་དགོས་ཤེས་མ་ཁག་ཅན་འདུག་པིན། ཅི་ཡ་ཟེར་ན་ཨི་ཙོགས་ལས་སྣེ་སྐབས་སུ་མ་ཆེན་མོ་རིག་བིང་ང་ན་ཏེ་ནེ་ཏེའོ་ནང་ང་ཁོང་འདྲེན་ཆ་ན་ཏེ་ནེ་ལན་ཅིག་ག་ཨི་བོ་མེད་ཁན་ཅོ་ན་ཏེ་ནེ་སྟིང་མ་ག་ཟུག་ཚིར་ཅིག་ཅོ་ན་ཌའི་རེཀྚ་རི་ཀྲུཊ་མེནཊ་མེན་མ་ཅོ་ན་ཉན་ཅེས་ནོག། སོ་ཏེ་མེད་ཏེའོ་འདུག་ཀྱེ་དེ་རིང་ཨིན་ན་དྷར་ན་བཞུགས་ཁན་ངུ་ནི་ཁྲོ་ལོ་20ཆ་ཁན་ལོ་15ཆ་ཁན་ལོ་10ཆ་ཁན་ད་མ་མང་པོ་འདུག། ཏེའོ་སྐྱོད་པ་སང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནང་ང་ཞེ་ཞུ་བ་ཕུལ་ལེན། ཏེ་ནེ་ཡོང་ཅེས་ཅན་ནི་ནང་ང་ཀ་ཟུག་ང་ཏང་པོསྚ་ཞིག་བིང་ང་ན་ཌའི་རེཀྚ་རི་ཀྲུཊ་མེནྚ་མཛད་ད་མཛད། ཨིན་ནའང་དག་ས་ང་ཏང་ཀ་ལཱས་4་རི་མ་མང་པོ་སྐབས་ཡོད་ན་ཏེ་གུན་ནི་ན་ཨིན་ཁོང་རེ་གུ་ལ་རའིཛ་ཅོ་ཅེས་པོ་མ་ཧྲན་ཏེ་ཁག་ཅན་འདུག་ས་མ་རག། ཅི་ཕི་ཞུ་བ་ན་ཏེ་ནེ་དེ་རིང་ཚུགས་པ་ཁོང་མ་མང་པོ་ཞིག་ཡ་པེ་ནེ་མ་ཉུང་2000་སི་ཀ་ལ་ཤོ་ཁ་ནང་འདུག། 6000་པོ་མེ་ནེ་མེག་སི་མམ་ཁོང་དེ་རིང་ཚུགས་པ་མ་ཐོབ་སྟོག། ཨིན་འོ་ཤོག་སོ་ན་ལྟར་ན་ཉེ་རང་ལེ་ཨི་ང་ཏི་ཨ་སིས་ཊེནྚ་ལེ་བར་ཀ་མི་ཤི་ནར་རི་ཕྱོགས་ན་ཏེ་ནེ་མི་ནི་མམ་ཝེཇ་ཅིག་ཚིར་ཀེ་གི་ཁོང་ནོ་ཊི་ཕི་ཀེ་ཤན་ཁོ་ཨོ་ཌར་ཅིག་ཕིང་ང་མཛད་ཏོག། ཏེ་ཨོ་ཌར་བོ་ཉེ་རང་ལེ་མེ་ 30, 2020 ཡ་ཕིང་ང་མཛད་ཏོག། ཏེ་ནེ་ཏེའོ་ 1st April 2020 ན་ཏེ་ངོ་ལ་ལ་གུ་སོང་ཏོག་ལེ། ཏེ་ན་ཏེའོ་ཞུ་རུག། ཀ་སྐིལ་ལེ་བར་ཞུ་རུག་ལེ། ཀའོ་12པ་སིལ་ཏེ་ཨིན། ཏེ་འོ་ན་རྫས་21360 ཐོབ་དགོས་ཟེར་འདུག་མི་ནི་མམ་བོ་ལེ། ཨིན་འོ་ཤོག་སོ་ན་ཏེ་ནེ་ཡང་འཛིན་གྲྭ་10པ་ཚུགས་པ་སུ་ཞིག་གི་སིལ་ཏེ་ཡོད་ན་ཏེ་འོ་ལ་ 19440 ཀ་ན་མེད་ཐོབ་དགོས་ཞུ་རུག་ལེ། ཏེ་ན་ཙོགས་ལ་ཏེ་ནེ་ཨན་སྐིལ་ཡོད་ན་ 15000 ཐོབ་དགོས་ཞུ་རུག་ལེ། ཏེའོ་ 2020འི་ནང་ང་ཏེ་ནེ་ང་ཏི་ལེ་བར་ཀ་མི་ཤི་ནར་རི་ཕྱོགས་ན་ཨོ་ཌར་ཅིག་འདུག། ཏེ་ཡང་འདུག་ལེ། ཨིན་འོ་ཤོག་སོ་ན་ང་ཏང་སེན་ཊྲལ་གོ་ཝར་མེནྚ་རི་ཕྱོགས་ན་ཏེ་ནེ་ཇུ་ལའི་ 7 ནི་ཞག་ནོ་ཊི་ཕི་ཀེ་ཤན་ཅིག་བིང་སྟོག། ཅི་ཡ་ཞུ་ན་ང་ཏང་དག་ས་སེན་ཊྲལ་ན་འབྲེལ་སོང་པ་སང་ཏེའོ་མ་ང་ཁག་ཅན་ཨིན་ནོག་ས་མ་རག། ཏེ་ནང་ང་ཏེ་ནེ་སྐིལ་བོ་ལ་ 18700 ཙོགས་ཤིག་འདུག། ཏེ་ནེ་ཨན་སྐིལ་ག་བ་ན་ཀ་ལར་ཀལ་ན་སུ་པར་ཝའི་ཛར་ཚང་མ་ 17000 ཅིག་མི་ནི་མམ་ཡོང་དགོས་ཟེར་ཁན་ནི་ཚིར་ཀ་ཡོད་དེན་ཅིག་གི་སང་ཏེ་ནེ་ང་ཏི་ཕྲུ་གུ་ན་ 6000 གི་ཀ་ཅོ་དགོས་ན་ཏེ་ནེ་ཡུ་མ་ང་ཏི་ཕྲུ་གུ་ཀ་ན་མི་ཡོས་པ་ན་ཏེ་ནེ་ང་ཏི་ཕྲུ་གུ་ས་ཚོད་ཅ་ཅེས་ཨིན་ནོག་ས་མ་རག། ཉེ་ཞ་མ་མང་པོ་ཨ་སན་ཏེ་ཡོད་འགྲོ། ཏེའོ་ཙོགས་བརྟན་པོ་ལས་མེད་ཁན་ཌེ་ལི་ཝེ་ཇར་ན་ཀེ་ཇུ་ཨལ་ཝར་ཀར་མ་མང་པོ་ཞིག་ང་ཏི་དཔོན་པོ་མ་མང་པོའི་ཁང་པ་ལས་ཅོས་ཏེ་སྙད་ག་ལང་མ་རྩོག་པོ་མང་པོ་ཕོག་སེ་ང་ཞ་ཏེ་ཀ་ཧྲུག་ཞི་འབྱོར་ཏེ་ཨིན། ད་མིང་ཕིང་ན་མ་རྩོག་པོ་འདུག། ཏེའོ་ཙོགས་ན་སྐབས་རེ་ཁྱེན་ཅིག་གི་དེ་རིང་ང་ཏང་ཅུབ་ཅ་ཏེ་བཞུགས་ན་དེ་རིང་བི་ཇེ་པི་རུ་ལིང་ཨིན་ན་ནོག། བི་ཇེ་པི་ཡ་ཁག་ཕོག་སྟེ་ནོག། བི་ཇེ་པི་མཛད་དགོས་ཤེས་ནོག། དེ་རིང་ཨི་གུན་ན་ལས་ན་མ་ཐོབ་ན་ཟེར་རྒྱུ་བི་ཇེ་པི་ཡ་ཐག་བཅད་དེ་ཡོང་ཅ་ནོག། གལ་ཏེ་ཨི་གུན་རེ་གུ་ལ་རའིཛ་ཅོ་ཉན་ན་སྟོད་པ་བི་ཇེ་པི་ཡ་དྲན་དྲ་ཡོང་ཅ་ནོག། སོང་པ་སང་ང་ཞེ་བི་ཇེ་པི་ཡ་ཞུ་བ་ཕུལ་ལེད་ཨེ་ཛ་ཨོ་པོ་ཟི་ཤན་ཐུགས་རྗེ་མཛད་དེ་ཁོང་གི་སྐལ་ལ་ཟུང་ཉེ་ཞ་གཟིགས་ས་མཛད་དེ་ཉན་ཏེ་བསམས་ཏེ་གཅིག་པོ་མ་འདུག་ག། ཉན་ཏེ་བསམས་ཏེ་དེ་ཀ་ལག་ལེན་མཛད་དགོས་ཤེས་པོ་མ་ཁག་ཅན་འདུག་བསམས་ཏེ་བསམ་མ་རག་ཡ་ལེ། ཨིན་འོ་ཤོག་སོ་ན་སྤེ་ར་མ་མང་པོ་འདུག། མི་མ་མང་པོ་ཞིག་གའོ་ཨི་ལས་ན་བརྟན་པོ་མེད་ཁན་པི་ཨེཆ་ཨི་ན་ལས་ཅོ་འགྲོ་ཀ་མ་ན་ཌི་པཱརޓ་མེནྚ་ 32 སང་ཕྱག་ལས་མཛད་ཁན་ཡང་ན་མ་མང་པོ་ཞིག་ལོ་ 10 15 ཕྱག་ལས་མཛད་དེ་གྲོངས་སྟོག། ཨ་ན་ཞི་པེ་ནེ་མར་པེ་ཁོང་ང་ཅང་གཞུང་གི་ཐོག་ན་ཁོང་ཨིན་སེན་ཊིབ་ཅང་མ་ཐོབ་སྟོག། ཏེ་ཁོ་ནང་མ་སྐྱོ་མེད་སྤེ་ར་ནོག། ཡ་དེ་ན་ཙོགས་ལ་ཉེ་རང་ང་ལེ་ང་ཏི་ཨེམ་སི་ནང་ང་ལས་ཅོ་ཁན་མ་མང་པོ་ཨ་སྐལ་ལ་ཞོད་ཟེར་འདུག། ཏེ་ནེ་དེ་རིང་ངས་མ་མང་པོ་མ་ཞུ་བ་ངས་ཞུ་བ་ཏེ་ཕུལ་ལེན་ཌིས་ཊྲིཀ་ཀོང་རེ་སི་ཚབ་ཞུས་ཏེ་ཀོང་རེ་སི་ཕྱོགས་ན་ཏེ་ནེ་བི་ཇེ་པི་ཡ་དེ་རིང་ཉེ་ཞ་ང་བཀའ་བཀྱོན་ནང་ཉེ་ཞ་ང་ཕོག་ཅེ་ནོག། བསྟོད་པའང་ཐོབ་ཅེ་ནོག། གང་བོར་དགོས་ན་ཉེ་ཞའི་ཀ་ཅོ་ཡེ་ཞོ་དེ་ནོག། ཏེ་ནེ་ཨེ་ཛ་ཨོ་པོ་ཟི་ཤན་ཨི་ཙོགས་ལ་དྭགས་སི་ན་སྐལ་ལ་ཞིག་ཡོད་ན་མི་མང་སི་མདུན་ན་ཁྱོང་ཅེས་ང་ཞའི་ལས་ཨིན་ནོག། ཏེ་ཀ་ཕྱག་ལས་མཛད་ཅེས་པོ་ཉེ་ཞའི་ཁག་ཨིན་ནོག། དག་ས་ང་ཏང་ལས་ནང་ཙམ་ཞིག་ང་ཏང་གཞུང་གི་ལས་ཁུངས་ཚང་མ་ལེ། ཀ་བའི་ནང་ང་ཏང་པི་ཨེཆ་ཨི་ཨིན་འགྲོ་ཡང་ང་ཏང་པི་ཌི་ཌི་ཌི་པཱརޓ་མེནྚ་ཨིན་འགྲོ་ལེ། ཀ་ཟུག་ང་ཏང་ཌི་པཱརޓ་མེནྚ་ཅིག་ཨིན་ནང་དག་ས་ཧ་ལམ་ 2200 ཙམ་ཞིག་ང་ཏང་ཌེ་ལི་ཝེ་ཇེས་ང་ཏང་ལ་དྭགས་སི་ནང་ལེ་ཀར་གིལ་ཌིས་ཊྲིཀ་གཉིས་ཀའི་ནང་ཕྱག་ལས་མཛད་དེ་སྐྱིལ་ཡོད་ཀྱག། བུད་ཀ་ནེ་ཞག་བཞི་ལྔ་ཞིག་ནེ་ཕར་ལ་ཏེ་ནེ་ཁོང་ང་ཏང་ངག་དབང་རྡོ་རྗེ་སྟོབས་ལྡན་ནི་པེ་ཊྲོ་པམ་མི་སི་ཊེ་ཌི་ཡམ་ཡོག་པའི་ཀ་ཏེ་ནེ་ཁོང་ནེ་ཏེ་ཀ་ཞག་བཞི་ལྔ་ཞིག་ནེ་ཕར་ལ་ཧ་ལམ་མི་མགོ་ 600 ནེ་ 700 ཌེ་ལི་ཝེ་ཇེས་གུན་ནི་དྷར་ན་སལ་ལ་མཛད་དེ་རང་ངི་དོན་རྩ་གུན་ཞུན་ཅིག་དང་ཀུ་ཅོ་སལ་ལེན་ཅིག་དང་ཏེ་ཀ་ཞག་ཁ་ཅིག་ནེ་ཕར་ལ་བཞུགས་ཏེ་ནོག། མ་སྐྱོ་མོ་དང་ཡོན་པོ་ཞུ་དགོས་ས་རག། དག་ས་ཚུགས་པ་གཞུང་གི་དཔོན་པོ་ཅིག་ཅིག་གཞུང་གི་ཁག་ཁུར་པ་ཅིག་ཅིག་ཡང་ལེ་ད་རང་སྐྱོང་ཚོགས་པ་ནེ་ཁ་སྐད་ང་ཏང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནི་ཕྱོགས་ནེ་ཏེ་ཀ་ཁོང་ལ་ཏི་སོ་སལ་ལ་ལ་ཁོང་ནེ་སྐལ་ལས་བར་དོ་གུན་ནི་སྐོར་ལ་ཉན་ན་ལ་ཡ་ཁོང་ནེ་སྐལ་ལས་བར་དོ་ཅི་ཅུག་ཏེ་ཚང་མའི་ཧ་གོ་ལེ་དག་ས་ཚུགས་པ་ཅིག་ཅིག་ཡང་མ་སྐྱོ་ཚོགས་ཞུ། སོང་པ་སང་ཨིན་ན་མི་གུན་ནི་ནོག་ལེ། ཨིན་ན་ང་ཏང་ཌེ་ལི་ཝེ་ཇེས་གུན་ཀའོ་ང་ཏང་ཙམ་ཅིག་ལས་ཁུངས་ཡོད་ང་ཏང་ལེ། ཁོང་ནི་དེ་རིང་གཟིགས་ས་ད་ལེ་ན་འཐུང་ཆུའི་པྲོབ་ལེམ་ཟུག་རྒྱ་གར་མང་པོ་ལ་སོང་དུ་འདུག། ཨིན་ན་མི་གུན་ནི་བཞག་སྟེ་ང་ཏང་འཐུང་ཆུ་ཚང་མ་བདེ་མོ་ཅོ་འགྲུལ་ལ་ནོག། ཨིན་ན་ཌེ་ལི་ཝེ་ཇེས་གུན་ནི་བཞག་སྟེ་ང་ཏང་པུ་ར་སིས་ཊམ་པོ་འགྲུལ་ལ་ནོག་ལེ། ཨབ་སར་ད་ཨིན་ནོག། མ་ཡོག་ག་ལས་ཅོ་ཁན་གྲའུནྜ་ག་ལས་ཅོ་ཁན་ཨིན་ན་མི་ཚང་མ་ནོག་ལེ། ཨིན་ན་ཁྱོག་ཐོང་བུ་ཚ་བུ་མོ་བུ་ཟུར་མང་པོ་ཀྱག་ཏེ་ན་ལེ། སོང་པ་སང་དེ་རིང་ཁོང་ནི་དག་ས་ཞུ་བ་ཙོགས་ལ་ཕོགས་སི་སད་པོ་ཨིན་དོ་ཡང་ང་ཏང་ཁོང་རེ་གུ་ལ་རའིཛ་ཅོ་ཏོང་གི་ཞུ་བ་ཕུལ། ཀོང་རེས་པར་ཊི་ཨེ་ཛ་ཨོ་པོ་ཟི་ཤན་ལི་ཌར་ཕྱོགས་ནེ་ལེ་ཡུ་མགྱོགས་པ་སང་མགྱོགས་པ་ཟ་ཟ་ཏེ་ངེ་ཞུ་བ་ཕུལ་ནེ་ཨི་དོན་རྩ་ནང་མེད་ཅོ་ངེ་ཅེས་མེད་ཀྱག། ཨི་དོན་རྩ་ཀ་ང་ཏང་མི་མཐོང་ཟུན་ང་ཏང་སལ་དགོས་ཤེས་མེད་ཀྱག། ཨི་དོན་རྩ་འོ་ང་ཏང་མི་ཚོར་ཟུན་ཡ་ཧ་མི་གོ་ཟུན་མ་སལ་ཟ་ཏེ་ངེ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ལ་ངེ་དཔོན་པོ་ཆེན་མོ་ཚང་མ་ཞུན་ཞུ། ཨི་ཀ་ཡང་དོན་རྩ་ཅིག་ཞུ་དགོས་ཤེས་ཏེའང་ཁག་ཅན་ཚང་མ་ངེ་བསམ་མ་རག་ལེ། ཁོང་ནི་ཀ་ཟུག་ག་དག་ས་ཀ་ངེ་ཏེའོ་ཞུན་གྱི་ད་ང་ཏང་ཀ་ཟུག་ག་ ང་ཏང་ཨིམ་པློའི་མེནྜ་ནི་ནང་ང་ལོ་གཉིས་སི་ཚད་པོ་ང་ཏང་སྐྱེད་ཚར་ལེ། དག་ས་ང་ཏང་ཌེ་ལི་ཝེ་ཇེས་མང་པོ་ཞིག་དག་ས་ཟླ་ཁ་ཅིག་ནེ་བིང་ཅོད་ཀྱག་ལེ། ཟླ་ཁ་ཅིག་ནེ་ང་ཏང་རི་ཊ་ཡར་སྐྱོད་ཅོད་ཀྱག། ཞུ་བ་ཕུལ་ཡིན། ཏེ་ནེ་ཁོང་ནེ་ཡུ་ཌི་མཱནྜ་ནང་འདུག་གི་ཁོང་ལ་ལོ་གཉིས་ལྟར་བའང་ལས་ཅོ་ཅེས་སི་སྐབས་སལ་ཟེར་ཏེ་ཁོང་ནེ་ཞུ་བ་ཕུལ་འདུག། ཏེའང་མཛད་ཟེར་ཏེ་ངས་བཤད་བཏང་སེ་ངས་ཞུ་བ་ཕུལ་ཡིན་ཀོང་རེས་པར་ཊི་ཕྱོགས་ནེ་ལེ། ཡང་ང་ལ་དོན་ཚན་ཅིག་ང་ཏང་ཨིན་ན་ཌེ་ལི་ཝེ་ཇེས་སི་ཐོག་པའི་ཀ་ལེ། ང་ཏང་མ་ལི་ལེ་ང་ཏང་ཕོ་རེསྚ་མ་ལི་ང་ཏང་སྤང་ང་ཆུ་བཏང་ང་ཨིན་འགྲོ་ཡང་ང་ཏང་ཕོ་རེསྚ་བ་གུན་ལ་ལྟ་མཁན་ཨིན་འགྲོ་ཏེ་གུན་ལ་གཟིགས་རྟོག་མཛད་ད་རུང་ང་ཏང་ཧ་ལམ་ཧ་ལམ་གླེ་ཌིས་ཊིཀ་ཨིན་ན་250ཞིག་ང་ཏང་ཕྱག་ལས་མཛད་འདུག་ཀ་བའི་ཐོ་ངེ་ལ་ཀ་ལེབ་ཡོད། སོང་པ་སང་250ཞིག། སོང་པ་སང་ལོ་10 15 20ནེ་ཕར་ལ་ཁོང་ཕྱག་ལས་མཛད་དེ་སྐྱོད་དེ་ནོག། དག་ས་ཚུགས་པ་ལེ། ལོ་10ཞིག་ནེ་ཕར་ལ་སྡེ་ཀ་750ཕོགས་སི་ཀ་ཕྱག་ལས་མཛད་འདུག་ལེ། 750སྡེ་ཀ་ཕོགས་པོ་ཁོང་རང་། སོང་པ་སང་ཨི་ཕོགས་པོ་སྐྱེད་དགོས་ཤེས་མ་ཁག་ཅན་འདུག། སོང་པ་སང་ཁོང་ནེ་2020ནང་ང་ཏེ་ནེ་ཏེ་ཟ་ནེ་ང་ཏང་ཀ་མི་ཤ་ནར་སེ་ཀེ་ཊ་རི་བསམ་འཕེལ་ཚབ་སྐུ་མདུན་ནི་ཨོར་ཌར་ཅིག་ཨི་ཀ་སྤེལ་ལ་མཛད་དོ། ཏེ་ནེ་ཀ་ཨོར་ཌར་བེ་ན་ཏེའོ་བྲི་ཡ་མཛད་དེ་འདུག། ཏེ་ཁོང་ནེ་ཏེ་ནེ Enhancement of wages for the Department of Wildlife Protection and Departments of Forest ཁོང་ནེ་ཕྱག་ལས་མཛད་མཁན་མ་ལི་ཚང་མ་ལེ། ཁོང་ནེ་ཏན་ཁ་བོ་སྟག་དགོས་སིན་ཟེར་ཏེ་ཨོར་ཌར་ཅིག་སྤེལ་ལ་མཛད་དེ་འདུག། མར་ཨི་ཨོར་ཌར་བེ་ཀ་ལག་ལེན་ཅིག་མ་ནེ་མ་སོང་ཏོག་ཧ་ལེ། སྐྱོད་པ་སང་ངས་ཞུ་བ་ཕུལ་ཡིན། ཏེ་ནེ་ཀོང་རེས་པར་ཊི་ཕྱོགས་ནེ་ཀི་ཁོང་ནེ་ཕོ་རེསྚ་མ་ལི་གུན་750ཅི་སོང་མ་ནེ། ཞག་རེ་རེ་དག་ས་ང་ཏང་བ་ཟར་ནེ་ང་ཏང་ཀུ་ལི་ཁྱོང་ནེ་ལེ་ཞག་700 800ཁྱེར་འདུག། འདི་པར་ཨི་ཌེ་ལི་ཝེ་ཇར་ཚང་མ་ལེ་ཞག་ག་220སང་ 20 30 ཀ་མ་ནེ་ཕྱག་ལས་མཛད་ད་མི་རུག། དེ་རིང་ཀིར་མོ་500ཁུར་ཏེ་ང་ཏང་ཕི་ལོག་ག་སྐྱོད་ན་ཀིར་མོ་500མར་པག་པོ་ཅེ་ནང་མཆོད་མེ་ང་ཏང་ལི་ཊར་གཅིག་པ་བོ་ཏོལ་གཅིག་མ་ནེ་ཐོབ་པ་མི་རུག། སྐྱོད་པ་སང་6500ཞིག་ག་6500ཞིག་ལས་ཅོ་འགྲོ། སྡེ་ཀ་700ཞིག་ལས་ཅོ་འགྲོ། མ་ནེ་མ་ཧ་ལ་ཤེས་པ་ན་ནོག། ཨི་ཟུག་ཕོགས་ཤིག་ག་ཀ་ཟུག་ཅང་ང་ཏང་རང་མི་ཚེ་ང་ཏང་ཧྲུལ་ཉན་ཅེས་ཟེར་ནོག། ང་ཏང་ཚང་མས་བསམ་པ་སལ་མཁན་ཅོ་ནོག་ཅུ། ཡང་ཨི་ཀ་ང་མ་སྐྱོ་མོ་ནེ་མཉམ་པོ་ཞུ་དགོས་ས་རག། མུ་ནི་སི་པལ་ཀ་མི་ཊི་ནང་ལེ། མུ་ནི་སི་པལ་ཀ་མི་ཊི་ནང་ང་ཏང་བོམ་གར་ལ་བླེག་ཧོལ་ཟེར་ཏེ་ཀ་བོ་ནི་ང་ཏང་ཁྱིམ་ས་གུན་ཏེ་ནང་ང་ཏང་གཙང་མ་ཅོ་ཅེས་ཅོ་སེག་རི་གེཊ་ཅོ་ཅེས་ཅོ་ང་ཏང་མི་ཤིན་ཅོ་ཀྱག། བླེག་ཧོལ་ལི་ཀ་ང་ཏང་མོ་ཧམ་མད་ཀ་ཟིམ་ཤད་ཨིན་འགྲོ། ང་མིང་པོ་ཏན་ཏན་མེད་རག། ཤད་མོ་ཧམ་མད་ཀ་ཟིམ་ཞོ་ཅོ་ནོར་ཏེ་ནེ་ཤད་མོ་ཧམ་མད་ཀ་ཟིམ་ཨིན་ཏེ་རག། ཇུ་ལའི་2021གི་ནང་ཁོང་ཏེ་ཀ་ལས་ཅོ་སྐྱིད་ལ་ལེ། ཨི་ལེག་ཊྲིག་ཤོག་སོང་ང་ཅི་སོང་པིན་ཁོང་ནི་ལག་པ་གཉིས་ཀ་ཀ་ཆད་དགོས་ཏོག་ཅུ། ལག་པ་གཉིས་ཀ་ལེ། དག་ས་པུ་ར་ང་ཏང་ཧེན་ཌི་ཀེབ་གྱུར་ཏེ་ཀྱག་ལེ། ལག་པ་མ་ནེ་མེད་ཀྱག། ཁོང་ལ་དག་ས་ཚུགས་པ་ཀམ་པེན་སེ་ཤན་ཨི་ཧ་ཙ་བོ་ལེ། ཨི་ནས་ཀ་པོ་མ་སོ་དེ་མེད་ན་མ་ཞུ་དགོས་ས་རག། 2021ད་ལོའི་ཇུ་ལའི་ནང་སོང་ཏོག་ལེ། ཀོ་བིཌ་ཨི་ཤུ། དག་ས་ཚུགས་པ་ཀམ་པེན་སེ་ཤན་བིལ་ཀུལ་མ་སལ་ཏོག། ཨོན་ཌིའུ་ཊི་ཁོང་ལ་ཨི་སྐད་ངན་པོ་སོང་ཀྱག། ཨ་ཀ་ལས་ཅོ་སྐྱིད་ལ་ལེ་ངས་ཞུ་བ་ཕུལ་ཡིན་བཤད་བཏང་སེ་ཀོང་རེས་པར་ཊི་ཕྱོགས་ནེ་ལེ་ཡུ་ཊི་ཨེཌ་མི་སི་ཊྲེ་ཤན་ང་ཏང་ཨེམ་སི་ང་ཏང་དཔོན་པོ་ཆེན་མོ་ཚང་མ་ཡི་ཤ་དེ་བི་ཌིའོ་བརྒྱུད་དེ་ས་ན་འགྲོ། ངས་ཞུ་བའང་བ་ཟ་ཏོ་ཕུལ་ཅེས་ཨིན་ཅུ། ཁོང་ཨ་ཀ་ནང་མེད། འོས་པའི་ནང་བཞིན་ཁོང་ང་ཀམ་པེན་སེ་ཤན་སལ་དགོས་ཟེར་ཞུ། ཡང་ཀམ་པེན་སེ་ཤན་ནི་ཐོག་པའི་ཡང་སྤེ་ར་ཅིག་ངས་ཨི་ཏུ་སྐུལ་དགོས་ཤེས་མ་ཁག་ཅན་རག་ཨེཌ་མི་སི་ཊྲེ་ཤན་ལ་ལེ། ང་ཏང་ཡ་ཀ་ར་ཤན་ཀུ་ཊི་དུན་ལ་ང་ཏང་པར་ཀིང་ཅིག་རྩིས་ཡེ་སྐྱིད་ལོ་དང་དེ་ན་ལེ་ཕི་ལོག་པ་ཀམ་པ་ནི་ཞིག་ལེ། ང་ཏེ་ཀམ་པ་ནི་མིང་པོ་ཨི་ཏུ་མེད་རག། དེ་ང་ཏེ་སོང་སྟེ་བི་ཌིའོ་ཡང་མཛད་པིན། ཏེ་ཀམ་པ་ནི་ཀ་ཏེ་ཀ་ཀ་པའི་ཀོན་སི་ཊྲག་ཤན་ཀམ་པ་ནི་ལེ། ཀ་པའི་ཀོན་སི་ཊྲག་ཤན་ཀམ་པ་ནི། ཨ་ཀ་ང་ཏང་མལ་ཊི་སི་ཊོ་རི་ཡ་ནི་ཀི་ཐོག་ཚད་བཞི་ལྔ་ཞིག་གི་ག་རི་བོར་ཤེས་སི་ཁང་པ་ཞིག་རྩིག་ག་ཀྱག། ཏེའོ་རྩིག་གི་སྐྱིད་ལ་ཏེའོ་འབྲུའི་སྐྱིད་ལ་ལེ་ཨ་ངོས་པེ་ཀ་ང་ཏང་ཟུག་གི་ཌི་པཱརޓ་མེནཊ་ལོ་ཀྱག། ང་ཏང་ཨི་རི་གེ་ཤན་ནི་ན་ཀ་ལས་ཁུངས་ཟུག་ཀྱག། ང་ཏང་ཤིབ་ཧས་བེན་ཌྲི་ལེ། ཤིབ་ཧས་བེན་ཌྲི་ཀྱང་ཏུན་ཁོ་རང་ནེ་ཁོང་ནེ་ཇེ་སི་བི་བཏང་སེ་འབྲུས་པ་སང་། ཏེ་ནང་ཕྱག་ལས་མཛད་མཁན་ཅིག་ང་ཏང་རྒན་གཞོན་པ་ཨ་ཞང་ལེ་ཅིག་ཀའོ་ལིང་ཤེད་ནེ་སྐྱོད་ད་ནོག། ཏེ་ནེ་ཁོང་ནེ་མི་སིས་ལེ་ཨ་ནེ་ལེ་ཏེ་ན་ནང་མི་ན་ཅབ་སྐྱོད་དེ་ན་པོ་ཨ་ཟམ་ཐིལ་ལ་འབྲུས་སུ་འདུག་ལེ། པུ་ར་ཏེ་ན་རྩིག་པ་འདྲ་འདྲ་བཅད་པ་སང་ནང་པོ་རྡིབ་སྟེ་ཡོང་སེ་ཁོང་ཏེ་ནེ་ཀ་མོ་ཀེ་ཀ་གྲོངས། ཏེ་ཀ་ཅིག་ཅིག་སྟ་མ་སྐྱོད། དེ་རིང་ངི་ཀ་ཏ་མི་ཤི་ཆ་ཆ་རུག། མ་ནེ་ང་ཏང་ཌི་པཱརޓ་མེནཊ་ནི་མི་ཨི་ཟམ་དཔོན་པོ་མང་པོ་ཀ་བཞུགས་སྟོད་ཀྱག། མ་ཚོར་ཟུན་ཧ་མི་གོ་ཟུན་ས་ལ་མ་ཟད། ཁོང་ལ་ཅི་ཀམ་པེན་སེ་ཤན་རག་སོ་མ་སལ་པིན། ཧོ་སོ་ད་ང་ས་ལང་ས་ཡོང་ང་ཐུགས་རྒྱུས་བཟང་ཅོན། ཁོང་ཀམ་པེན་སེ་ཤན་སལ་ཏོད་ན་མ་མུ་བ་རིག་ང་ཚོར་ཅེས་ལ་མ་སལ་ལ་འདུག་ཟེར་ཏེ་ཞུ་རུག། ཀམ་པེན་སེ་ཤན་འོས་པའི་ནང་བཞིན་ཐོབ་དགོས་ཟེར་ཞུ། དེ་ལ་ང་ཡང་དྲི་སོ་བཏང་ཅེས་ཨིན། དེ་ལ་ང་ཡང་དྲི་བ་ཅོ་ཅེས་ཨིན་ཞུ། སྐྱོད་པ་སང་ཨིན་ན་ཙོགས་ལ་དག་ས་ཨི་ང་ཏང་ཨི་བླེག་ཧོལ་ལི་ཀ་ཕྱག་ལས་མཛད་མཁན་མུ་ནི་སི་པལ་ཀ་མི་ཊི་ཨི་ང་ཏང་ཨི་མོ་ཧམ་མད་ཀ་ཟིམ་ཀ་ལག་པ་གཉིས་ཀ་མེད། ཁོང་དག་ས་ཚུགས་པ་དྲི་སེག་མ་སལ་ཏོག་ཁོ་ཀམ་པེན་སེ་ཤན་སལ་དགོས་ཟེར་ཞུ། སྐྱོད་པ་སང་ཨིན་ན་དོན་ཚན་ཁུར་ཏེ་དེ་རིང་ཀོང་རེས་པར་ཊི་ཕྱོགས་ནེ་ཨི་པྲེས་ཀོན་ཕ་རེནས་པོ་ང་ཡི་བོད་ད་ཟ་བསྟན་ཞུ། ཡང་ཚེ་ཅིག་ང་ཡི་ཚོགས་མ་ཚང་མ་ཕྱོགས་ནེ་ངས་ལྡབ་སེ་ཞུ། As a leader of the opposition in LHDC ལེ་ཕྱོགས་ནེ་ལེ་ང་ཡི་ཀོང་རེས་སི་ཀའུན་སི་ལར་ཚང་མས་བཤད་བཏང་སེ་ངས་ཞུ། ཌེ་ལི་ཝེ་ཇེས་གུན་ནི་ཁོང་ལ་རེ་གུ་ལ་རའིཛ་ཁོང་པར་མ་ནེནཊ་སི་ཊབ་ཅོ་དགོས་ཟེར། ཀའང་མགྱོགས་པ་ཏེ་ནེ་བིང་ཆོ་ཆོད་རི་ཊ་ཡར་ཆོ་ཆོད་ཁོང་ནེ་ལོ་གཉིས་ད་རུང་སྐྱེད་དགོས་ཟིན་ཇུ། ཏེ་ནེ་ཁོང་ནེ་ཕོགས་སེ་ཚད་པའང་འོས་པའི་ནང་བཞིན་ཁོང་སྐྱེད་དགོས་ཟིན། ཏེ་ནེ་ཨི་ཚང་མའི་སྐོར་ལ་ལྟ་རྟོག་མཛད་དགོས་ཤེས་UT ཨེཌ་མི་ནི་སི་ཊྲེ་ཤན་ང་ཏང་ལས་ཁུངས་ཚང་མའི་མ་ཁག་ཆེན་མོ་ཞུ་ནོག། ཏེ་བོ་མཛད་མཛད་དེ་ཞུ་བ་ཕུལ་ཨིན། མང་པོ་ཞུ་ཅེས་མི་རག། ཚང་མ་ལ་ཇུ་ཐུགས་རྗེ་ཆེ་བཀའ་དྲིན་ཆེ། མི་ཞའོ་ནེ་ཏེ་ནེ་ཌེ་ལི་ཝེ་ཇེས་ཨི་ཤུས་ནང་ཉམ་པོ་ཏེ་ནེ་ཨར་བན་ཨི་ཤུས་ཡང་མོལ་ལ་རག་ལ། ཀ་བོ་ན་དག་ས་ང་ཏང་ཀ་ལེ་ར་ཀོན་སི་ཊུ་ཨེན་སི་ནོག་ད་དི་སྐྱིད་ཚལ་ལ་ཏེ་ནེ་པཱརྐ་གི་ནང་ཁོ་ག་ཏེ་ནེ་སི་ཝེ་ཇི་ཝ་ཊར་གངས་ཆུ་གངས་ཏེ་ཏེ་ནེ་ལམ་མེ་རྒྱ་ལམ་མེ་ཀ་རྒྱུག་འདུག་ལ་ལེ། ཏེ་སྐ་ལས་པོ་ད་མ་ཏལབ་ཟླ་གཅིག་ཅིག་སོང་ལོ་ཡ་ལེ་མ་སེ་ལ། ཏེ་ཀོག་ཤིག་ལུས་ཏེ་ནོག། ཏེ་སྐོར་ལ་ཅིག་མོལ་ན་ལེ། དེ་ཡག་ཨིན་ན་ཞག་15་ཞིག་སྔན་ལ་ཏེ་ནེ་ངའི་AEE ཀ་སང་གྲུབ་སྐུ་མདུན། ཏེ་ནེ་ཏེ་ཀ་ང་ཏང་མུ་ནི་སི་པལ་ཀ་མི་ཊི་ང་ཏང་ཨེག་ཛི་ཀུ་ཊིབ་ཨོ་ཕི་སར་ཀ་བསྟན་འཛིན་ལེ། ཏེ་ནེ་ཏེ་ཀ་ཚང་མ་ང་ཚང་མ་ལེབ་ལེ་ང་ཏང་ཡུ་རོ་ཡལ་ཨེན་ཕིལ་ཌི་ང་ཏང་ཤོ་རུམ་མི་ཕི་ལོག་ཁོ་རིག་པེ་ཀ་ནོག། པཱརྐ་གི་ཚང་མ་རྒྱུག་པེ་ཀ་ལེ། ཏེ་ན་ང་ཡང་པུ་ར་སྟས་པིན་ཀི་ཏེ་ན་ང་ཏང་ཅེམ་བར་གཉིས་གསུམ་ཅིག་མ་ནེ་མ་ཧྲན་ཏེ་འགགས་ཏེ་འདུག། ཏེ་ནེ་ཏེ་ཟ་ནེ་མོ་ཀེ་ཀ་ཚེར་གཅིག་མན་ཚེར་གཉིས་ཏེ་ནེ་ང་ཏང་མོ་ཀེ་ཀ་ས་ཀར་མི་ཤིན་ཁྱོངས་ཏེ་ང་ཏང་ཏེ་ཅེམ་བར་གུན་པེ་ཡ་ཟ་ཏེ་ལེ། ཏེ་ནེ་མུ་ནི་སི་པལ་ཀ་མི་ཊི་དང་ང་ཏང་PHE་ང་ཏང་ཡ་ཀ་ལས་མི་ཚང་མ་སྐྱོད་ད་ཟ་ཏེ་གཟིགས་ཏེ་ཏེ་ནེ་ང་ཏང་ས་ཀར་མི་ཤིན་ཁྱོངས་ཏེ་ང་ཏང་ཚེར་གཅིག་ཕིངས་ཏེ་ན་ལེ་ཚེར་གཉིས་གསུམ་ཅིག་ཕིངས་ཏེ། ད་ཏེ་ན་བར་བར་ཡང་ཏེ་ཆུ་འགགས་འདུག་ལེ། ང་ཡི་བསམ་ཏེ་དུན་ནེ་ང་ཏང་རེས་ཊོ་རན་ཁ་ཅིག་འདུག། ཏེ་དུན་ནེ་ང་ཏང་ཨི་ཟུག་གི་ཤོ་རུམ་མང་འདུག། ང་ཏང་ཨེན་ཕིལ་ཌི་ཤོ་རུམ་མང་འདུག། ཏེ་ཀ་བའིཀ་ཚང་མ་ཁྲུ་རུ་ཁོང་ཡི་བཞག་སྟེ་མ་མང་པོ་ཆུ་སོང་སྟེ་མ་ན་བསམ་ང་ཡི་སྟས་པིན་ཏིས་པིན་ཏེ་མ་ན་མི་རུག་ཡ་ལེ། ཏེ་རེས་ཊོ་རན་ནི་ཁོ་རང་ངོ་ནི་པེ་ནེ་བཏང་སྟེ་ལ་བཏང་སྟེ་ང་ཏང་ཨི་མི་ཤིན་གུན་ཁྱོང་ང་ལོ། རེས་ཊོ་རན་ནི་ཁོ་རང་ངོ་ནི་ཨི་རོ་ཡལ་ཨེན་ཕིལ་ཌི་ཁོ་རང་ངོ་ནི་ཏེ་ཀ་སེབ་ཊིག་འདུག་ལེ། སོང་པ་སང་ཏེའོ་ཏེ་ན་ཟོ་མི་གུན་ནི་ང་ཏང་ཆུ་པུ་ད་ཟ་ཏེ་ས་གང་སྟེ་མ་ཧྲན་ཏེ་བློ་ཀེ་སོང་སྟེ་འདུག། ཏེ་ནེ་ཏེའོ་ལ་མ་ནེ་པར་མ་ནེནཊ་སོ་ལུ་ཤན་ཅིག་ཏེའོ་གོ་མ་ནེ་དྲུས་ཏེ་ཅེམ་བར་གུན་གོ་མ་ནེ་ཀོན་སི་ཊྲག་ཤན་ཅོས་ཏེ་མ་ནེ་ཏེའོ་ལ་ཐབས་ཤིག་བིང་ཅན་ཅིས་མི་རུག་ལེ། ཡུ་ཏེ་རུ་ངེ་རང་ཏན་ཏན་ལ་སའི་མོལས། དག་ས་ཆུ་ཕི་ལོག་ག་བིང་སྟེ་ལམ་མེ་རྒྱ་ལམ་མེ་ཏེ་ང་ཏང་ཐ་མེ་སི་ཝ་རེ་ཇི་ཏེ་རྒྱ་ལམ་མེ་ཐ་མེ་ཏེ་ཏེ་ས་མ་ན་གང་སྟེ་འདུག། ཏེའོ་ལས་པོ་ཏེ་རུའང་མ་ལབ་ཏེའོ་ཏོང་ཁྲངས་པོ་མ་ལུས་ས་ཅོ་མེ་ན་འདུག་སོ། ཏེའོ་ཡང་གོ་མ་ནེ་ང་ཏང་དྲུས་ཏེ་ཀོན་སི་ཊྲག་ཤན་ཅོས་ཏེ་མ་ནེ་ཟད་ཉན་ཅིས་མི་རུག། ཏེའོ་ལ་ང་ཏང་དག་ས་སྟེ་སྐྱིད་ལོ་ལེ་ཀ་ས། ད་ཏེའོ་དག་ས་ཡང་ངེ་རང་མོ་ཏེའོ་གོ་མ་ན་དྲུས་སེ། ཏེ་ཏེ་ཚུགས་པ་ཏེ་ནེ་ཏེ་མི་མང་ལ་ཏེ་དྲི་མ་མ་ན་ཡོང་ཚུལ་ཏེ་ན་བ་ཚེ་ཕངས་མ་ད་ཏེའོ་ཟུག་འདུག་ག་ལེ་ཡ། ཏེའོ་ལ་ནི་ངེ་རང་སའི་མོལ་ཏེའོ་དྲི་མ་ང་ཏང་ཡོང་ཆུག་མ་གོས་ཏེའོ་ཡང་གོ་མ་ནེ་ང་ཏང་ས་ཀར་མི་ཤིན་ཁྱོངས་ཏེ་ད་ཐས་པོ་ཅི་འདུག་ག་ལེ་ཡ། ཅིག་ཅིག་ད་འདུག་ལེ་ང་ཏང་ཡ་ང་ལ་ངེ་ཞུས་པིན། ཨི་ཙོགས་བར་བར་ང་ཏང་ཨི་ཙོགས་པྲོབ་ལེམ་བར་བར་བིང་འདུག་ལེ། ང་ཏང་ལེ་ཁྲོམ་སེ་ན་ང་ཨི་སི་ཝ་རེ་ཇི་ན་ང་ཏང་འདུག་ཨི་ཤུས་འདུག་ཟེར་ང་ཏང་མ་ཇ་ག་མང་པོ་ཞིག་ག་ཆུ་བུད་དེ་ནང་ཆུ་ང་ཏང་སྤང་ང་ཏང་འགྲོ་ཚ་སི་མེན་ཏོག་གུན་ལ་ཏང་འགྲོ་ཆུ་ང་ཏང་ལོད་པ་སང་ནང་ཁོ་ཆ་ཟན་ས་ཉམ་པོ་ཁྲིད་དེ་ཁེ་འདུག་ལེ། མ་མང་པོའི་ནང་ང་ཏང་ས་རང་རྐྱང་འགག་སོང་འདུག། ས་རྐྱང་འོང་འདུག། ཇ་ག་མང་པོའི་ནང་ང་ཏང་གོས་དག་ཐོབ་འདུག། ཇ་ག་མང་པོའི་ནང་ང་ཏང་པ་རི་ཤོག་ཏྲེ་ཏོག་ཏྲེ་མང་པོའང་ཐོབ་འདུག་ལེ། ཏེའོ་མ་ན་ཐོབ་སྟེ་ཧ་ཀི་ཀ་ང་ཏང་རྡོ་མང་པོ་བིང་ཆུན་ཆུན་ལེ། ཏེའོ་སྐྱོད་པ་སང་ཡུལ་ལ་ངས་ང་ལང་ཚེ་བཤད་བཏང་སེ་ཞུས་པིན། ཨོ་པ་རེ་ཤན་ཨེན་མེན་ཊེ་ནེན་སི་ཨོ་ནེ་ང་ཏང་ཊིམ་ཅིག་མ་ནེ་འོ་སོ་ཟེར་པ་ལེ། ཀ་འོ་ལ་ང་ཏང་ཨི་ཀུའིབ་མེནཊ་སལ་དགོས། དག་ས་ངེ་རང་ས་ན་ཟེར། སེ་ནི་ཊ་རི་ཝར་ཀར་ལེ། ཡུ་ངས་ཚེར་མང་པོ་ཞུས་པིན་ལེ། མ་ནི་ཇ་ག་མང་པོ་ཞུས་པིན། ད་ང་ཏང་ཨི་ཀ་ང་ཏང་ཏེ་ཨི་ངེ་ཏུབ་ར་ང་ཏང་ཨི་ཀ་ཆ་ཟ་ནེ་ང་ཏང་ཏེ་ཟ་ན་ཞུས་པིན་ལེ། སིན་དྷུ་སང་སྐྲྀ་ཏི་ཡ་ལེ། སེ་ནི་ཊ་རི་ཝར་ཀར་ཅེམ་བར་རེ་བཞུགས་ས་གཉིས་མ་ནེ་མེད། པུ་ར་ལེ་ཌིས་ཊ੍రిཀ་ན་གཉིས་མ་ནེ་མེད་ཀྱག་ལེ། ཁ་ཆུ་པ་སྡིག་པ་རིག་ཁྲུ་གཉིས། ཁོང་གཉིས་ཀ་མ་མེད་ན་མ་ནི་ནང་ཁོ་བཞུགས་ས་མེད་ཀྱག་ཅིག་ཅིག་ལེ། ཏེ་ན་ཚོ་ལ་ང་ཏང་ནའུ་ཤ་རི་ཧྲང་ན་ལེ། ནའུ་ཤ་རི་ཧྲང་ན་དག་ས་ཚུགས་པ་ཕིང་མ་ན་འདུག་སོང་ཟླ་ཅིག་ཐལ་སོང་ད་ལེ། ག་ཌི་གུན་ནི་པའིབ་གུན་ཉོབ་ས་མི་རུག། ཨ་ཆ་ག་ཌི་ཀ་རུ་ག་ཌི་ལེབ་མ་མེད། ཀ་རུ་པའིབ་ཉོབ་ས་མེད། ཏེ་རུ་ཕིང་ཅེས་སི་ཐབས་མེད་ཀྱག། ད་བལ་ཊིན་ན་ཅུས་ཏེ་ཕངས་ཏེ་མ་ནི་ཅ་ར་མི་རུག། སོང་པ་སང་ཡུ་ཏན་ཏན་ལ་སྐལ་ལས་བར་ཏེ་འདུག། སོང་པ་སང་ཡུ་ང་ཏང་གོ་མ་ནི་ང་ཏང་ཡུ་ལ་བིལ་ཀུལ་ང་སི་རི་ཡས་ཡུ་ལ་ང་ཏང་ས་ཏོག་ཅོན་སྐྱིད་དུ་ཅུ། ཨིས་ཀ་མ་ལབ་ཨི་པྲོ་ཇེཀ་པོ་ང་ཏང་ཀོང་རེས་སི་གཞུང་ཡོད་ད་ཅོས་ཏེ་ན་ལ་ཨི་མ་ལབ་ཁྲང་པོ་མ་ལུས་སོ་ནོག། ནི་ནི་ནི་ཏེའོ་མ་ནོག་ལེ། བིལ་ཀུལ་ཁྲང་པོ་ལུས་སོ་ནོག། ང་ཏང་ཚང་མ་ངས་ཤུཀ་རི་ཡ་ཞུ་ཨིན་ཀོང་རེས་གོ་མེན་ལ་ལེ། ཀོང་རེས་པར་ཊི་ཡང་ཀ་རིག་འཛིན་ཇོ་རེ་སྐུ་མདུན་ནི་མ་ཤེད་ཤུགས་ས་ལ་ཟ་སྟེ་འཛིང་མོ་ས་ལ་ཟ་སྟེ་217 ཀ་རོར་ཁྱོང་ཅེས་སི་པྲོ་ཇེཀ་པོ་ལ་མོ་མན་ལེ་ཡུ། ང་ཏང་ཅ་ལོ་སིས་ཊམ་ཡོད་ནོག། हर एक नया सिस्टम था लेके अंदर। अब जहाँ पर ང་ཏང་མི་མང་པོ་ཅིག་འདུག་ལེ། ཏེ་ངོ་ཤ་ཅམ་པར་ཅིག་ན་ཨོ་ད་ལྟོ་སང་ད་ཕེལ་སོང་། ང་ཁྱོང་ཅེས་པོ་ཁོ་རང་ཇུ་ཟང་ལེ། बहुत सारे ང་ཏང་हिल स्टेशन, बहुत सारे हिंदुस्तान में ऐसे हिल स्टेशन है जहाँ पर ऐसा प्रोजेक्ट अभी नहीं है। ཀ་ལེ་ང་ཏང་སོང་པ་སང་ང་ཏང་ཧ་ཏེའོ་སའི་ཨིན་ནོག། ང་ཏང་ཏེ་ཟ་ནེ་པྲོ་ཇེཀ་པོ་ཟད་ཀྱག། པྲོ་ཇེཀ་པོ་དག་ས་ང་ཏང་ཨི་ང་ཏང་སི་ཝ་རེཇ་ཊ੍ರೀཊ་མེནཊ་པི་ལེནཊ་པོ་ད་མགྱོགས་པ་ང་ཏང་ཨི་ནོ་གུ་རེ་ཤན་ཟ་ཅེས་སི་ཨ་ཟུག་སྐབས་སི་ཀ་ལེབ་ཏེ་ཡོད། ཏེའང་ལག་བག་པི་ལེནཊ་ནང་སི་ཝིལ་ཝརཀ་ནང་མི་ཤིན་ནི་རི་ཚང་མ་ཁྱོངས་སེ་ཚང་རིག་སོང་སྟེ་ཇུ་ཏེའང་མགྱོགས་པ་ཐུབ་ཅེས་ཟེར་ནོག། ཧ་ང་ཏང་ཆ་རུག་མ་པྲོ་ཇེཀ་ཆེན་མོ་ཞིག་ནོག། ཏེ་ན་ཆོ་ཊ་མོ་ཊ་ནུགས་ཧོ་ཏ་ལེ་ང་ཏང་ཆ་རུག། ཏེའང་ང་ཏང་ཚང་རིག་ང་ཏང་ཟ་ཅེས་ཟེར་ནོག། སོང་པ་སང་ཏེའང་ང་ཏང་སུ་ཞིག་དག་ས་ང་ཏང་BJP གཞུང་ངོ་ཏོ་ནོག། उनको करना चाहिए। ཅོའང་གོས། ཌི་པཱརޓ་མེནཊ་ཚང་མ་མ་མེ་ནད་ནང་པོ་ཟ་དུག། PHE ནང་ང་ཏང་མུ་ནི་སི་པལ་ཧ་མེ་ཤ་བང་ས་ལ་ནོག་ལེ། ཨོ་ཕི་སར་ནང་ལས་བྱེད་པ་ཚང་མ་སྟོན་དུ་ཟ་སྟེ་ཀ་རུ་ཉན་ནང་ཙམ་ཐུབ་ཉན་ནང་ཕིང་ཅེས་སི་ཀོ་ཤིཤ་ཅོ་ནོག། མ་མེ་ན་ངས་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ལ་ཅོ་ཁན་ཚང་མ་ལེ། ཐུགས་རྗེ་ཆེ་བཀའ་དྲིན་ཆེ་ཞུ། སོང་པ་སིས་ཊམ་མེ་ནོག། सिस्टम को हाँ कहीं थोड़ा बहुत प्रॉब्लम रहा है तो བོ་ཧམ་ང་ཏང་ཊའིམ་ཊེག་མ་ཌི་པཱར་མེནཊ་ཐིག་ཅན་སྐྱོད་དང་ཅི། ཕཱནཌས་མང་པོ་ཅོས་ཏེ་ང་ཏང་འགྲོ་སོང་མང་པོ་ག་བིའུ་ཊི་ཕི་ཀེ་ཤན་པྲོ་ཇེཀ་ཅོས་ཏེ་ང་ཏང་སི་ཝེཇ་ནང་པའིཔ་ལའིན་ཚང་མ་མ་ལབ་ཨི་ཏེ་ཊའིམ་ཟེར་ན་ང་ཏང་མ་ན་མི་བོ་ནི་ན་ཏེ་ཡོད་ཟུག་འདུག་པིན་གི་ང་ཨི་ཨེག་ཟི་ཀིའུཊ་ཅོས་ཟེར་ནས་མ་ནི་བདེ་མོ་ཅོས་ཏེ་མ་སོང་ཏོག་ཟེར་ཁན་བོ་ཀ་སྐ་ལས་པོ་དག་ས་ཏེ་འབྱུང་ཅེས་སི་སྐ་ལས་པོ་གཟིགས་ས་མི་ར་ལེ་ཏེ་བཞག་སྟེ་སོང་སྟེ་ནོག། ཅི་ཟེར་ན་ཏེ་ཊའིམ་གི་ཨེག་ཟི་ཀིའུ་ཤན་བོ་ལྡེ་རིག་སོང་པས་ན་དེ་རིང་ང་ཏང་ཨི་སི་ཝེཇ་ཝ་ཊར་ནང་ཝ་པའིཔ་ལའིན་ཨི་ཤུས་གོ་མ་ཡོང་བ་འགྲོ་ཀ་ལེ་ར་ཀོན་སི་ཊི་ཊུ་ཨེན་སི་ན་གཟིགས་ཏེ་ནོག་མ་མང་པོ་སྐ་ལས་ཡོད་དེ་ནོག་ལེ། ཨིན་ན་སི་ཝེཇ་ཀ་ཏེ་ཀའུ་ཤི་མོ་ལེ་ལེ། དག་ས་ངེ་གི་ན་སྤེ་ར་ཞིག་ས་ན་ཟ། ཕོར་ཨེག་ཛམ་པལ་ང་ཏང་སྤེ་ར་ཞིག་ནན་ན་ལེ་འཐུང་ཆུའི་ང་ཏང་པའིཔ། འཐུང་ཆུའི་པའིཔ་ཨི་ཙམ་ཀོམ་པི་ལི་ཀེ་ཊེཌ་སོང་སྟེ་འདུག་ལེ་ནང་ཀོ་ཨ་ལེ། उसका एक प्रॉपर मैपिंग नहीं बन रहा हमारे पास। क्या प्रॉपर मैपिंग है हमारे पास? नहीं है आज के तारीख में प्रॉपर मैपिंग। कहाँ से कुछ ऐसे पाइप हमारे पास है ले, इजुक पाइप ཁ་ཅིག་འདུག་ལེ་ཀ་ 30 साल पहले बिछा गया था ऐसे। ལོ་ 30 སོང་ 40 ང་ལ་པའིཔ་རན་ཏེ་འདུག། ཁ་ཅིག་ན་ད་རུང་འགྲུལ་འདུག། ཁ་ཅིག་ན་འགྲུལ་ལ་མི་རུག། ཁ་ཅིག་ན་འགག་འདུག། ཁ་ཅིག་ན་ཡོང་འདུག། ང་ཏང་སེ་ཝ་རེཇ་ནང་མཉམ་པོ་པའིཔ་སོ་མར་ཡང་རན་ཀྱག་ཚང་མ་ཐུགས་རྒྱུས་ཟེར་ནོག། སོང་པ་སང་ཇག་ད་རུང་ཏེ་པའིཔ་སོ་མེ་ན་ཆུ་འཐུང་ཆུ་ཀྲ་ལི་པོ་མ་རན་ན་ཀྱག། ཁ་ཅིག་ན་ཉིན་པ་ཅ་ཏེ་སོ་མེ་ན་རན་ཏོ་ཀྱག་ཏེ་འགྲུལ་ལ་ཀྱག། ཁ་ཅིག་ན་ཉིན་པ་ད་རུང་འགྲུལ་ལ་སྐྱེ་ལེ་ནོག་ཇུ། དག་ས་ངས་མི་མང་ཚང་མ་ལྟོས་ཞུན། ལེ་ནང་ཙམ་ཅིག་པའིཔ་སོ་མ་ང་ཏང་རན་ཏོ་ཧོམ་ཀ་ནེག་ཤན་མང་པོ་སོང་ཏོ་ཏེ་ན་ནམ་ཚུགས་པ་འགྲུལ་ཅེས་མ་ནོག། ནམ་ཚུགས་པ་དག་ས་ང་ཏང་སྤི་ཏོག་གི་ནང་ང་བོར་ཝེལ་དྲུག་དག་ས་སར་ཇང་ཅོ་སྐྱིལ་ཡོད་ཇུ། རྒྱ་གར་པ་ཞིག་གི་ཏེ་ན་བོར་ཝེལ་དྲུག་ཨབ་ལིཕ་ཅོ་སྐྱིལ་ཡོད། ཏེ་མི་ཤིན་ཚང་མ་བཙུགས་གི་སྐྱིལ་ཡོད། ཏེའོ་འབྲུའི་སྐྱིལ་ཡོད། ཏེའོ་འགྲུབ་སྟེ་སྟིང་ནེ་ཏེ་ཆུ་ཚང་མ་ཏེ་ནེ་པའིཔ་སོ་མ་ཞིག་གི་ནང་ང་ཀ་པའིཔ་པོ་རན་ཏོ་ཡོད་ལེ། དག་ས་ཕེས་ 1 ཚུགས་པ་རན་ཏོ་ཡོད། ཏེའོ་ང་ཏང་རན་ཏེ་ཏེ་ནེ་ང་ཏང་ SR ཡ་ནི་ཀི་ཆུ་སྐྱིལ་ཅེས་སི་ཊེང་ཀི། ཏེ་ཊེང་ཀི་སོ་མ་མ་མང་པོ་ཞིག་ང་ཅག་སར་ཇང་ཅོ་ཨ་ཟ་ཏེ་འགྲུབ་ཏེ་ཡོད་ལོ། སྤེ་ཞུ་ན་ང་ཏང་བ་ལ་ཤ་ར་མེ་ཏིག་ཅིག་ཅོ་ཀྱག། ཏེ་ནེ་ང་ཏང་སྐམ་པ་རི་ཡ་ཡོད་ལེ། སྐམ་པ་རི་ཡ་ཕུགས་ལ་ཅིག་ཡོད། རྩེ་མེ་རྒྱ་ལུང་ངི་ཊེང་ཀི་མདུན་པོ་ལ་ཅིག་ང་ཅག་སོ་མ་ཡོད། ཏེའོ་བོར་ཝེལ་དྲུག་པོ་མགྱོགས་པ་འགྲུབ་ཅེས་ཡོད། ཏེའོ་ང་ཏང་ནམ་ཀ་མི་ཤན་སོང་སྟེ་སྟིང་ནེ་ཏེ་ནེ་པ་ནི་ཆུ་ཡང་འཐུང་ཆུ་མ་མང་པོ་ཞིག་ང་ཏང་ལེབ་ཅེས་ཡིན་ནོག། ཏེ་ནེ་ཏེའོ་འཆར་གཞི་ཡིན་ནོག། ཏེ་ནེ་ཏེའོ་འགྲུབ་པ་ཅིག་ཏེ་ནེ་ཨི་ཊེང་ཀི་སོ་མ་ཚང་མ་གང་སྟེ་སྟིང་ནེ་ཏེ་པྲེ་ཤར་བང་མ་རྒྱལ་ལ་ཆ་ཅེས་ཏེའོ་ཨིན་ཇི་ནི་ཡར་གུན་ནི་གཟིགས་རྟོག་མཛད་དེ་ཏེའོ་པུ་ར་ང་ཏང་སར་ཝེ་ཅོས་ཏེ་ལེ་ཏེའོ་གང་འགྲུལ་ལ་འགྲུལ་ཏེ་ནེ་ཨི་པའིཔ་སོ་མའི་ནང་ང་ཆུ་འགྲུལ་ཅེས་ཡིན་ནོག་ཇུ། ཧ་ཉེ་རང་ས་ཡི་མོ་ལ་ཛད། དག་ས་ང་ཏང་ PHE མ་ནེ་མ་ཡིན་ན་ཟོ་ཨིན་ཇི་ནི་ཡར་དང་ཀ་ཨང་ཅུག་ལེ་ཏེ་ན་ཙོགས་ལ་ང་ཏང་སུ་ཞིག་ཞུ་དང་ཀ་པར་ཝེዝ་ལེ་ཀ་ཨི་ཟུག་ལེ་ཚང་མས་ས་ལིམ་ལེ་མ་ནེ་ཧར་ཇི་ཧར་དིན་རཱད་ཅལ་ར་ཧེ་ལོག་ལེ། हर दिन मेहनत कर रहे हैं, हर लाइन में मेहनत कर रहे हैं। हाँ, सिचुएशन दुख, इशू है, ले में पानी का इशू है ले। जागा मांग पांगा ता छु मारा नोत, स्कारा मन पाइप, जागा मांग पांगा ता पाइप खरो मारा नोत क्या? སོང་པ་སང་འཐུང་ཆུའི་ང་ཏང་སྐལ་ལས་བོར་དོ་ལེ་ཁྲོམ་སེ་ན་ཏན་ཏན་ལ་ཡོད་དོ་ནོག། ཁྱོད་པ་ཏེ་ན་ཙོགས་ལ་ང་ཏང་སི་ཝ་རེཇ་ང་ཏང་ནེཊ་ཝརཀ་པོ་དག་ས་པུ་ར་སི་ཝ་རེཇ་ནེཊ་ཝརཀ་ད་པུ་ར་ उसका मैपिंग हो चुका है उसका। སོང་པ་སང་ངས་བསམ་པ་རག་མགྱོགས་པ་ཏེ་ནེ་ STP པི་ལན་པོ་ཀ་རྒྱ་ང་ཏང་ཨག་ལིང་ང་ཏེའོ་གྲུབ་སྟེ་སྟིང་ནེ་ཏེའོ་མགྱོགས་པ་ང་ཏང་ཀ་མི་ཤན་ཆ་ཆེས་ཟེར་ནོག། ཏེའོ་གང་ཅེ་ནལ་ལའིཛ་ཆ་ཆ་ཏེ་ནེ་ཡང་ཇ་ག་མང་པོ་ནེ་ལྡེ་མོ་ཅོས་ཏེ་རེ་གུ་ལ་རའིཛ་ཅོ་ཅེས་ལྡེ་མོ་ཅོས་ཏེ་ཐུག་ཅེས་ད་རུང་ང་ཏང་ལམ་མང་པོ་ང་ཏང་མོ་ཧལ་ལ་མང་པོ་མ་ཐུག་ད་ཀྱག་ང་ཏང་། སོང་པ་ཏེ་སང་ང་ཏང་ཟ་ཅེས་ཟེར་ནོག། हाँ, कॉम्प्लिकेटेड इशू है, ཏན་ཏན་ལ་ཡེ་པུ་ར་ཨ་བི་མ་ནེ་ལྡེ་མོ་ཅོས་ཏེ་ཚང་རིག་པོ་མ་ཆ་ནོག། ཏེའོ་ཚང་མས་མེ་ནད་མཛད་དེ་ལེ་མཚན་ཉི་མ་གཅིག་ཅོས་ཏེ་ཌི་པཱར་མེནཊ་ཚང་མས་མེ་ནད་མཛད་དེ་ཡུ་ཟ་ཅེས་ཟེར་ནོག། ཟ་དང་ཟ་འདུག། སོང་པ་སང་བང་ང་ཏང་ད་ང་ཨེ་ཛ་ཨེ་ཀའུན་སི་ལར་ཙམ་ཉན་ནང་ཞག་དང་ཕོན་ལེམ་འདུག། ངས་བང་ད་ཚང་མ་ཞུ་བ་ཞུ་ཚང་མ་རྒྱན་ནེ་ཁུར་ཏེ་ཁྱེར་རད། སོང་པ་སང་ཏེའོ་ང་ཏང་ཟ་ཅེས་ཟེར་ནོག། ང་ཏང་ཀོ་ཤིཤ་ཅོ་ཅེས་ནོག་ཅེས་པ་སང་། ཀ་ལེ་ཨི་ཟུག་པོ་ང་ཏང་དག་ས་ཌི་པཱར་མེནཊ་གུན་ལ་ང་ཏང་དྲིས་ན་ཏེ་ནེ་ཁོང་ངི་ལས་མན་པ་ཏེ་ནེ་མི་མང་སི་ནང་ཧ་གོ་མེད་ཅེས་སི་པྲོབ་ལེམ་མང་པོ་ཇེ་སེ་ཀི་དག་ས་སི་ཝེཇ་ནང་ཆུ་མ་ཕུད་ཟེར་ཏེ་ནོག། ཏེ་ནང་ད་མི་གུན་ནི་ཕུད་པ་ཏེ་བློག་ཆ་ཁན་ཀ་ལེ་རང་ཀའུན་སི་ལར་བཞུགས་ཏེ་ནོག། ཏེ་པབ་ལིག་ཌི་ལིང་ཀ་ལེ་རང་ཡང་པོ་མ་རི་ཡོད་ཀྱག། ང་ཏང་ཨེ་ཝེར་ནེས་ཤིག་ཙོགས་ཤིག་མི་གུན་ལ་ཧ་གོ་སྤེལ་ཉན་ཅེས་ཤིག་མ་ནོག་ལེ། ཨི་ཡུ་ཅི་ཟེར་ན་ཨི་བློ་ཀེཇ་པོ་ཚང་མ་ end of the day ང་ཏང་ལ་པབ་ལིག་གུན་ནི་ཡུས་ཅོས་པ་ཏེ་སོང་པ་ཏེ་ནེ་སྟིང་ནེ་བླེམ་གེམ་མེ་ཀ་ལེབ་འདུག་ཅིག་ན་ཅིག་ག་ཀོག་ཤི་མོ་ལེ་ལེ། ཏེའོ་བིལ་ཀུལ་ཉེ་རང་སེ་མོལ་ལ་ཛད། དེ་ཡག་ང་ཏང་ཚེར་གཅིག་མན་ཚེར་གཉིས་གསུམ་ཅིག་ཏེ་ནེ་ང་ཏང་ལོ་ཝར་ལེ་གོ་པ་ཚང་མ་ང་མི་ཊིང་སོང་། ཏེ་ངེ་ཐུབ་རང་ཏེ་ནེ་ཡར་སྙེ་མོ་གླིང་ངི་ཨི་མ་ནེ་སི་ཊི་ཀོ་མུ་ནི་ཊི་ཧ་ལ་ང་གོ་པ་ 25 ཞིག་ང་མི་ཊིང་ཡོད་པིན་ལེ། ཏེ་ན་ཝར་ཌ་མེམ་བར་ཚང་མ་བཞུགས་སྟོད་པིན། ཏེ་ན་ཚང་མ་ང་ཏེའོ་ཞུས་པིན་རང་རང་ངི་མོ་ཧལ་ལེ་ནང་ལེ། རང་རང་མོ་ཧལ་ལེ་ནང་ང་མི་ཊིང་ཛད་ད་ཛད་དེ་མོ་ཧལ་ལེ་ནང་ང་ཁག་ཁུར་ཁྱོང་ང་ཛད་དེ་ཚང་མ་ཚུ་ཅིག་ཧ་གོ་སྤེལ་ལ་ཛད་ཀི་ཨི་སི་ཝ་རེཇ་ཆུ་ཚང་མ་ཚང་ང་ལ་ད་པུ་དུ་བོར་ཅེས་མ་ནོག་ཅིག། ནལ་ཀ་པུ་དུ་བོར་ཅེས་མ་ནོག་ལེ། སི་ཝ་རེཇ་པའིཔ་མེ་ན་ཚགས་མ་ཡོང་གོས་ཀ་བེ་ན་ནང་ཁོ་ཆུ་ཆད་ཏེ་ཀ་ཇ་ལི་ཡོང་གོས། ཁ་ཅིག་ཁ་ཏང་པུ་ཏེ་འགྲོ། ད་ཏེ་ན་ཁྲུ་ཆུ་ཨང་པོས། ཏེ་ན་ང་ཏང་ཀོ་ཟ་ག་ཆུ་ཨང་ཏེ་ན་ཏོབ་ཙེ་ཏེ་ཏོང་། ཕྲུ་གུ་ནི་ཡང་སྤ་རེ་ཙ་ནོག་ཅི་ལིམ་ཅི་ན་ཆུ་རུད་ཀྱག་ཏེ་ན་ཤུ་གུ་གང་ཏོ་ཏེ་ཡང་ཀོ་པོས་ཏེ་ན་ང་རང་ཚ་ན་མེད་ན་ལེ། ཏེའོ་ཆུ་འགགས་འདུག། ཏེ་ཅེམ་བར་ཀུན་འགགས་འདུག། སྐལ་ལས་བར་དོ་ཡོང་འདུག། མི་མང་ཚང་མ་རྒྱུས་ཡོད་དེ་ཚང་མ་ལེ། སོང་པ་སང་མི་མང་ཚང་མ་ད་མ་ནེ་ལེ་ཁྲོམ་སེ་ན་འདུག་བཞུགས་མཁན་ཚང་མ་ད་མ་ནེ་ཧ་གོ་མཁན་མོ་ལང་ཡ་ཞག་དང་ཊི་ཝི་ཡ་གཟིགས་ས་ནོག། ཞག་དང་རེ་ཌིའོ་ཉན་ན་ནོག། མ་ནེ་མང་པོ་ང་ཏང་རྒྱ་གར་ལ་སྐྱོད་དོད་ཀྱག། མི་ཚང་མ་ང་ཏང་ཧ་གོ་མཁན་མ་ལ་མོ་ལང་ད་ཡ་མ་ནེ། ཏེ་ཚང་མ་ང་ཏང་ཧ་གོ་སྟེ་ ཨི་སི་ཝ་རེཇ་པོ་མི་འགག་ཤེས་སི་ཕི་ཡ་རང་རང་ཚ་ན་ནམ་དགོས། ད་ནང་རེ་རེ་རང་རེ་རེ་རང་བཞུགས་སེ་ནམ་ནམ་འདུག་གིན། ནམ་ནམ་རང་རེ་རེ་ཆ་ཅན་ནམ་ནམ་ང་ཏང་རྒོ་ནོག་ཅོན་འདུག་རང་ཧ་གོ་དགོས་ལེ། ཨི་ཚང་མ་ཝའི་ཆུ་མང་པོ་ཡན་ཕུད་དགོས་ཤེས་མ་ནོག་ཧེ། ཨི་ན་ཁྲུ་ཆུ་འཕང་དགོས་ཤེས་མ་ནོག་ཨི་ན་ཚོད་མེད་ཀྲུག་ལ་འཕང་དགོས་ཤེས་མ་ནོག་ཏེ་ཚོ་མ་ང་ཏང་བ་རེ་ང་ཏང་ཀི་ཅན་ནི་ཁྲུ་ཆུ་ཏེ་ན་བོར་ཀི་ཅན་ཁྲུ་ཆུ་ཅོ་རྒྱག་ཚོད་མ་མང་པོ་རྒྱག་ཏེ་ན་རུས་པ་རྒྱག་ཏེ་ན་བ་རེ་ཡ་མ་ན་ཅ་ལག་རེ་ཐུར་མང་རེ་ལུས་སོང་འདུག་ཐུར་མང་ངོ་མང་བིན་འདུག་ལེ། ཀོ་ལི་ཆུན་ཆུན་བིན་འདུག་སི་ཝ་རེཇ་ཏེ་པའིབ་ཚང་མེ་ན། ཨིས་ཀ་མ་ལབ་ཅི་མི་གུན་ནི་ད་ན་ཕངས་ཏེ་ནོག་ཁོ་རང་གི་ཐོག་ནས་ནི་བབས་སེ་མི་ཡོང་ཏེ་ཐུར་མང་ཚང་མ། སྐྱོད་པ་སང་མི་གུན་ལའང་ཧ་གོ་དགོས་ཤེས་ཁག་ཅན་ནོག་ངས་ཨེ་ཛ་ཨེ་ཀའུན་སི་ལར་རང་ངས་ཞུ་བ་ཕུལ་ཡིན། དེ་རིང་པྲེས་ཀོན་ཕ་རེནས་བརྒྱུད་དེ་མི་མང་ལ་ངས་མ་ལག་པ་བཅིངས་ཏེ་ཇུ་ཞུ། ས་ཀུ་མ་ནེ་ས་ལ་ཟ་ཅེས་མ་ནོག་ཙམ་ངས་ནང་སི་ཝ་རེཇ་ཀྱི་པའིབ་གུན་ལ་བདེ་མོ་ཅོས་ཏེ་ཀོ་ལོ་ཆུ་གཙང་མ་ཏེ་ན་ང་ཏང་ཆུ་ཏེ་ན་ཆག་ཆོག་མེད་པ་ཏེ་ཆུ་གུན་ཏེ་ན་པོ་ཟ་ཅེས་ནོག་ཏེ་ཚང་མས་ཏེ་བདེ་མོ་ཅོས་ཏེ་ཀོ་ལ་ཟ་ཅེས་ཏེ་ཡང་འཐུང་ཅེས་ཆུ་གུན་ལོ་ཏེ་མ་ནེ་བོ་ར་མ་ཟ་ཅེས་ཇུ་ཞུ་ལེ།